विदाय नहीं 2020 नुआ सूर्योदयर अपेक्षा समस्ते जनजीवन को गृहबंदी कर रखिदे 2020 मानव इतिहास रे शंका और संशयर वर्ष तमाम लगी रहा कोरोना सहित मानव सभ्यतार संघर्ष जीवन जीविका पाठ साठ बेपार वणिज सबू अटकी गला पुणी अटकी गला मनिषर जेते सबू गर्व दर्प दंभ से सबू करिपारिबो ए कथा विरुद्ध रे प्रकृति निजर दाम्भिकता को प्रमाणित कला सड़करी श्रमिक सीमारे सैनिक आउ निज अस्मिता को अंढाळुथिबा झियो मानकर दुखरे गुमुरी गुमुरी कांदुथिला वसुंधरा राजनीतिर दावपेंच कुहा अकुआ झड़झंझा भितरे जा हो सरीगला 2020 भुशुड़ी पड़िथिबा आर्थिक व्यवस्था को अंडाड़ी उंडुड़ी पुणी थरे गुरुंडिबा को आरंभ करुथिबा मनीष पई 2021 आनी देछि टिकिए आश्वासना दुख दूर हेबो पुणी थरे स्वाभाविक हेई पड़िबो जीवन यात्रा संघर्ष संघातरु उतुरी उठुथिबा मनीषर सब व्याकुलता सरी जाऊ सबु दुख शोक दुर्दशा एई नुआ वर्ष नुआ नुआ स्वप्न और संभावनार वर्ष हेउ सुख शांति समृद्धि रे उल्लसित हेउ जनमानस एई आशारे उदयनर सारस्वत पत्र प्राक्तनिकार प्रथम संख्या विलसित आशा समस्तंकु भल लागिबो नववर्ष 2021 समस्तंक पई शुभमय हेउ। नववर्ष यही नुआ बरसरे खुशीर बरस झरी पड़ू प्रेम भरा दिन आउ सुख भरा राति हेउ लिभि जाऊ घृणा क्रोध हसी उठु ए धरा सभिंक मनरे भक्ति भावर बरसा झरू पुराणा बरस आउ किछि क्षण सरीजिब नुआ बरस तुम पाई अनेक खुशी आनिब ना किछि दुख रहू ना किछि विडंबना सदा झरी पड़ू तुम पादरे सुख झरणा कोरोना दूरे जाऊ नुआ वर्ष आसुथाऊ कोरोना दूरे जाऊ नुआ वर्ष आसुथाऊ प्रभु जगन्नाथ सदय करंतु सुखे दिन बीती जाऊ नुआ बरस सभिंक मनरे नुआ हरस कटा हब सबु पातिला धान चाषीटी धांजी मारिकी मन चाषीटी दिए मोरिकी हस से जगाउछि आमक शस्य चाषी भाई जदि हाथ तो छाड़ब पाटिको आमर खाद्य न जीव नुआ बरस आसे शीत को नहीं नुआ भाव नुआ परब नहीं नुआ बरस नुआ हरस लिभे दे देशरु कोरोना भय प्रभुंक पादे रखिले लय साह हुआ प्रभु संसारे लय हर्ष उल्लास दुखरे गला पूर्व बरस 2021 एबे आसिलाणी पास गला से सुख गला से दुख आसीब एबे नुआ बरस मनरे भरी साहस 2020 शिखाइला मनीष जीवन क्षणक पाई आगामी वर्ष जे कौन शिखाइब ता चिंता आमको नहीं मने पड़े आज पिलादिन कथा ब्रिटनेस दिया निया नुआ बरसर अभुला दिन मनरे लगाए निया बहुठारु टंकाटिए मागी नहीं ब्रिटनेस किनी साइती रखु सांग पाई सेथिरे लेखि थाउ अति सरधारे पर्वत उपरे घर करिथिले पवन उड़ाई नेला एमिति सांगटे पाइली झुरी झुरी दिन गला इंग्राजी नूतन वर्ष को भूली हेब नाही केबे देश विदेशर लोक पाळंती एकत्र होई जानी नाही सेही नूतनता आनिब दुख कि आनंद तथापि समस्ते नूतन वर्ष को स्वागत करती उत्साहर सह वर्तमानर मोबाइल जुगरे आउ पड़ुना परिश्रम लोड़ा हेउना आउ ग्रेटनेस देखी हेउना सांगर द्वार इंटरनेट मेसेज माध्यम जना जाउछि नूतन वर्षर अभिनंदन नूतन वर्षर स्वागत पाई होई थाए बहु आयोजन बहु दिनरु आयोजित होई थाए बनभोजी पालित होई थाए 0 नाइट सेलिब्रेशन बंधु सह मिलित होई मिले आनंद उल्लास 2020 अतिक्रम पाई समस्ते अछंती व्यग्र कोरोना भयावहता समस्तंकु करिछि विचलित केबे आसीब नूतन वर्ष हेब सबु समस्यार समाधान जना नाही ताहा केबे हेब कि समाधान चेताइला कोरोना मनीष जीवन क्षणक पाई नुआ वर्षर अभिनंदन है पछ कथा भूली जाओ जेते कलिगोल सबुको मनरु पासरी दियो समस्ते एकत्र होई कर नूतन वर्षर स्वागत एकमत एक स्वर रे कुह
ନୂତନ ବର୍ଷର ହାର୍ଦ୍ଦିକ ଅଭିନନ୍ଦନ। ନୂଆ ନୂଆ ଲାଗେ ସୁନୀଳ ଆକାଶ, ନୂଆ ନୂଆ ଲାଗେ ଧରା। ନୂଆ ନୂଆ ଆଜି ଶୀତର ପରଶ, ନୂଆ ଏ କଅଁଳ ଖରା। ନୂଆ ନୂଆ ଦିଶେ ଧାନ କ୍ଷେତ ଆଜି ସୁନାର ଫସଲ ଧରି। ନୂଆ ହସ ଆଜି ଚଷା ପୁଅ ଉଠେ, ନୂଆ ଖୁସିର ଲହରୀ। ନୂଆ ଫୁଲେ ଆଜି ଭ୍ରମନ୍ତି ଭ୍ରମର, ନୂଆ ଗୀତ ଗାଇ ଗାଇ। ନୂଆ ସୁବାସର ନୂଆ ତରଙ୍ଗରେ ଚଉଦିଗ ମହକାଇ। ନୂଆ ସୁବାସର ନୂଆ ତରଙ୍ଗରେ ଚଉଦିଗ ମହକାଇ। ନୂଆ ନୂଆ ତରୁ ନୂଆ ଲତା ଆଜି ହସଇ ଧରା ବଖରେ। ନୂଆ ସୁର ନୂଆ ରାଗ ଭରିଯାଏ କାକପିକ କଣ୍ଠ ସ୍ୱରେ। ନୂଆ ସୁର ନୂଆ ରାଗ ଭରିଯାଏ କାକପିକ କଣ୍ଠ ସ୍ୱରେ। ନୂଆ ଏ ତଟିନୀ ନୂଆ ପୁଷ୍କରିଣୀ, ନୂଆ ନୂଆ ଏଇ ଝର। ନୂଆ ଢେଉ ନୀଳ ସାଗର କୋଳରେ ଦିଶଇ କେଡ଼େ ସୁନ୍ଦର। ନୂଆ ନୂଆ ଆଜି ସକାଳ ସୁରୁଜ, ନୂଆ ଏ ନୂଆ ବରଷ। ନୂଆ ସପନର ନୂଆ ଏ ପଥ, ନୂଆ ଭାବନା ଅଭିଳାଷ। ନୂଆ ସପନର ନୂଆ ଏ ପଥ, ନୂଆ ଭାବନା ଅଭିଳାଷ। କୋଡ଼ିଏ କଟିଲା କୋରୋନା କୋଳରେ ଦିନ ରାତି ଶୋଇ ଶୋଇ। କୋଡ଼ିଏ କଟିଲା କୋରୋନା କୋଳରେ ଦିନ ରାତି ଶୋଇ ଶୋଇ। 21 କହେ ବହୁ ପ୍ରତୀକ୍ଷିତ ଟୀକା ମୁଁ ଆସିଛି ନେଇ। ହେଲେ କାହାକୁ ଫୋଡ଼ିବି ଭାଇ, ପଇସା ଫିଙ୍ଗିଲେ ପଜିଟିଭ୍ ଗୁଡ଼ା ନେଗେଟିଭ୍ ଯାଏ ହେଇ। ପଇସା ଫିଙ୍ଗିଲେ ପଜିଟିଭ୍ ଗୁଡ଼ା ନେଗେଟିଭ୍ ଯାଏ ହେଇ। ପାନବାଲା ଗଲେ ଚୂନ ବୋଳିବାକୁ, ଚୂନବାଲା ଫେଣ୍ଟେ ଗୋଡ଼ି। ପାନବାଲା ଗଲେ ଚୂନ ବୋଳିବାକୁ, ଚୂନବାଲା ଫେଣ୍ଟେ ଗୋଡ଼ି। ସୁରଟେ ଦାଦନ ପାଏ ସନମାନ, ମାଟି ମା କୋଳ ଛାଡ଼ି। କଳାକାର ଗଳା ଫାଡ଼ି, ଯେତେ ବୋବେଇଲେ ଓଡ଼ିଶା ମାଟିରେ କଳା ତ ଯାଇଛି ବୁଡ଼ି। ଯେତେ ବୋବେଇଲେ ଓଡ଼ିଶା ମାଟିରେ କଳା ତ ଯାଇଛି ବୁଡ଼ି। ଏଇ ବରଷଟା ଟିଚର ଗୋଷ୍ଠୀଙ୍କ ଅଟଇ ମଉଜ ବର୍ଷ। ଏଇ ବରଷଟା ଟିଚର ଗୋଷ୍ଠୀଙ୍କ ଅଟଇ ମଉଜ ବର୍ଷ। CBI ଜାଲେ ପଢ଼ି କେତେକଙ୍କ ନିଗିଡ଼ି ଯାଇଛି ରସ। ମୋବାଇଲ ଧରି ବସ, ବ୍ୟାଙ୍କ ଚୋରିର ନୂଆ ଟେକ୍ନିକ୍ ୟୁଟ୍ୟୁବ୍ ଖୋଲିକି ଘୋଷ। ବ୍ୟାଙ୍କ ଚୋରିର ନ୍ୟୁ ଟେକ୍ନିକ୍ ୟୁଟ୍ୟୁବ୍ ଖୋଲିକି ଘୋଷ। ଘରେ ବସି ବସି ବୋରିଙ୍ଗି ହେଲାରୁ ଧର୍ଷଣ ଏ ବର୍ଷ ବଢ଼ିଛି। ଘରେ ବସି ବସି ବୋରିଙ୍ଗି ହେଲାରୁ ଧର୍ଷଣ ଏ ବର୍ଷ ବଢ଼ିଛି। ପିଆଜ ପେଟ୍ରୋଲ ପରିବା ଦର ବି ଏ ବର୍ଷ ଖୁବ୍ ରଡ଼ିଛି। ଆଉ ଜଗା ପାଖେ ଭାଗ ଛିଡ଼ିଛି, ଜଗା ପାଖେ ଭାଗ ଛିଡ଼ିଛି। ଦୁଇ ଅରୁଣଙ୍କୁ କରୁଣା କର ହେ ମହାବାହୁ ହାତ ଯୋଡ଼ୁଛି। ଦୁଇ ଅରୁଣଙ୍କୁ କରୁଣା କର ହେ ମହାବାହୁ ହାତ ଯୋଡ଼ୁଛି। ଜୟ ଜଗନ୍ନାଥ। ଶୀର୍ଷକ ଅନ୍ଧାର ରାତିର କବିତା। ଏ ନିର୍ଜନ ଅନ୍ଧାରଟାରେ କି କବିତା ଲେଖିବ କବି? ଶବ୍ଦ ପାଇବ? ଶବ୍ଦ ପାଖରେ ମୋର କାମ କ'ଣ? ଚିଉଡ଼ାଏ ସ୍ମୃତିରେ ଲେଖା ହେଇପାରେ 1000 ପୃଷ୍ଠାର କବିତା। ରାତ୍ରିର ଅନ୍ଧାରରେ ବେଶ୍ ଚର୍ଚ୍ଚିତ ଚରିତ୍ର ମିଳନ୍ତି ନା କବି? ମୁଁ କି ଜାଣେ, ମୁଁ କେବେ ଅନ୍ଧାର ରାତିରେ ଚରିତ୍ର ଖୋଜିନି ପ୍ରିୟ। ଅନ୍ଧାରରେ ମୁଁ ଆକାଶ ଛାତିରେ ତାରା ଖୋଜେ, ଜହ୍ନ ଛାତିରେ ହାତ ଦେଇ ଶୀତଳତା ମାପେ। ସବୁତକ ନୀରବତା ମାପିବାର ସମୟ ବୋଧେ ଏଇ ମୁହୂର୍ତ୍ତ ପ୍ରିୟ। ଅବିଶ୍ରାନ୍ତ ଜୀବନର ବାକିତକ ସମୟ ଏଇଠି କାଟିବାକୁ ପଡ଼େ, ଏଇ ନିରୋଳା ଆକାଶ ଛାତିରେ। ଦେଖ ପ୍ରିୟ, ସବୁଦିନ ପରି ଆଜି ବି ରାଜରାସ୍ତା ସେପାଖେ କେତେ କଅଁଳ ଜୀବନ ମାଝିଉଣ୍ଡ ହୁଅନ୍ତି, କେତେ ସ୍ୱପ୍ନ ଅପେକ୍ଷା କରେ ସକାଳର ସୂର୍ଯ୍ୟୋଦୟକୁ। ଏମିତି ବି ଫିଦିନ ଅନ୍ଧାର ରାତିରେ ମୁଁ ଈଶ୍ୱରଙ୍କୁ ଭେଟେ, ପଚାରି ନିଏ ତାଙ୍କ ଭଲ ମନ୍ଦ। ସେ କ'ଣ କୁହନ୍ତି ଜାଣିଛ ପ୍ରିୟ? ଏବେ ସେ ଭୋକ ନ ସହିପାରି ଦେହ ବିକିଛନ୍ତି ବୋଲି। ତୁମେ କୁହ ତ ପ୍ରିୟ, ଯିଏ ଭୋକ ପାଇଁ ଦେହ ବିକି ସାରିଛି ତାକୁ କେମିତି ପଚାରିବି ତାଙ୍କ ସନ୍ତାନର ମୃତ୍ୟୁର ରହସ୍ୟକୁ? ଆସ ପ୍ରିୟ, ଏବେ ଚରିତ୍ର ଖୋଜିବାର ବେଳ। ରାଜରାସ୍ତା ସେପାଖେ ଯେତେ ବସ୍ତି, ସେଇଠି ମିଳନ୍ତି ଚରିତ୍ର। କ'ଣ କହୁଛ, ଯିବ ଚରିତ୍ର ଅନୁସନ୍ଧାନରେ? ଆଉ ବସ୍ତି କ'ଣ ଯେ, କାଲିଠାରୁ ବସ୍ତି ଫାଙ୍କା। ସବୁ ଚରିତ୍ର ଏବେ ନିଜ ନିଜ ଜୀବନ ସନ୍ଧାନରେ। ଯେଉଁଠି ଜୀବନ ସଙ୍କଟରେ, ସେଠି କି ଚରିତ୍ର ପାଇବ ପ୍ରିୟ? ଏଇ ଦେଖ, ରାଜରାସ୍ତା ସେପାଖେ ଗୋଟେ ଚରିତ୍ର ନିସ୍ତେଜ ହେଉଛି। ଦେଖ ପ୍ରିୟ, ଦେଖ। ଦେଖୁଛ ଜୀବନ କେମିତି ହାରିଯାଏ ରାଜରାସ୍ତାର ସୁନସାନ ଆକାଶ ଛାତିରେ। କିନ୍ତୁ ପାଖରେ ଯେଉଁ ଚରିତ୍ରଟି ଖେଳୁଛି, ସେ ଏଯାଏଁ ଜାଣିନାହିଁ ତାର ସବୁଠାରୁ ପ୍ରିୟ ଚରିତ୍ର ମାଆକୁ ହରାଇ ସାରିଛି। ଏବେ କୁହ ପ୍ରିୟ, କେଉଁ ଚରିତ୍ରକୁ ନେବ ନିଜ କବିତାର
ଶୀର୍ଷକ କରିବାକୁ? ଜୀବନରେ ହାରିଯାଇଥିବା ଗୋଟେ ମାଆକୁ, ନା ଜୀବନର ଆରମ୍ଭ ହେବା ପୂର୍ବରୁ ମା ଛେଉଣ୍ଡ ସନ୍ତାନକୁ? ଅନ୍ଧାର ରାତିରେ ଏମିତି ଚରିତ୍ର ମିଳନ୍ତି ପ୍ରିୟ, ଯାହାଙ୍କ ସ୍ୱପ୍ନ ସକାଳର ସୂର୍ଯ୍ୟୋଦୟକୁ ଆଦୌ ଛୁଇଁପାରେନି। ଧନ୍ୟବାଦ।